ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ମହାଦେବ। ହଁ। ସମସ୍ତଙ୍କର ଡାକ ଶୁଣବେ। ହଁ। ଆଜି ଆମେ ବି ମହାଦେବଙ୍କୁ ଡାକି ଦେଖମା। ଡାକମା, ଡାକମା। ଡାକମା, ଡାକମା। ଡାକମା, ଡାକମା। ହେ ଦେବଙ୍କର ଦେବ, ହେ ଭୋଲା ଶଙ୍କର, କି ନାମ ତୁମର ବାବା, କେଡ଼େ ସୁନ୍ଦର। ଶକ୍ତିର ଭଣ୍ଡାର, ସୃଷ୍ଟିକୁ ସଂହାର, ଇ ରୂପ ତୁମର ବାବା, ନୀଳକଣ୍ଠେଶ୍ୱର। ହେ ଭୋଲା ଶଙ୍କର ଡମରୁଧର, କରୁଛୁ ଆମେ ତାଙ୍କୁ ଜୁହାର। ହେ ଭୋଲା ସତ୍ୟ ସୁନ୍ଦର, ଆଣିଛେ ବେଲ ପତର, କରୁଛୁ ବାବା ହୋ ତମକୁ ଜୁହାର। ହେ ଭୋଲା ସତ୍ୟ ସୁନ୍ଦର, ଆଣିଛେ ବେଲ ପତର, କରୁଛୁ ତମକୁ ହୋ ଲକ୍ଷେ ଜୁହାର। ହେ ଅରକ ଦୁଦୁରା ବେଲ ପତର ଚଢ଼ାମି ବୋଲି ହୋ ଶିରରେ ତୁମର। ହେ ପାର୍ବତୀର ପତି, ଆହେ ପଞ୍ଚାନନ, ଡାକ ଶୁଣବାରେ, ଆହେ ପଞ୍ଚାନନ, ଭୋଲା ଶଙ୍କର, ଡମରୁଧର, ପାଦ ତଳେ କୋଟି ଜୁହାର। ହେ ଭୋଲା ସତ୍ୟ ସୁନ୍ଦର, ଆଣିଛେ ବେଲ ପତର, କରୁଛେ ତମକୁ ଲକ୍ଷେ ଜୁହାର। ହେ ଭୋଲା ସତ୍ୟ ସୁନ୍ଦର, ଆଣିଛେ ବେଲ ପତର, କରୁଛେ ତମକୁ ଲକ୍ଷେ ଜୁହାର। ଏ ଢୁଲିଆ ପିଲା, ଦେଖ, ଆଜି ଭଗବାନ ଦେବଙ୍କର ଦେବ ମହାଦେବ ବି ଆମର ଡାକ ନାଇଁ ଶୁଣଲେ। କେତେ ଜଣ ଭକ୍ତ ଆସିଥିଲେ ତାଙ୍କର ସେବା କରିବା ପାଇଁ। ଭଗବାନ ତାଙ୍କର ଡାକ ପ୍ରଥମେ ଶୁଣିକରି ଇହାଦେ ଭଗବାନ ଶୋଇ ଦେଇଥିବେ। ତ ସେଟା ହଉଛନ୍ ଇଚ୍ଛାମୟ। ହଁ, ହଁ। ତାଙ୍କର ଇଚ୍ଛା ନାଇଁ ହେବାର ପର୍ଯ୍ୟନ୍ତ ହୟ ଗୋ। ବିଶ୍ୱ ବ୍ରହ୍ମାଣ୍ଡରେ ଗଛ ପତ୍ର ମଧ୍ୟ ନାଇଁ ହଲିବ ନାଇଁ ପୁତା। ତୋର ଦୟା କଲେ ହରି, ହଁ। ପଙ୍ଗୁ ଯେ ଲଙ୍ଘି ପାରେ ଗିରି। ଗିରି। ମଣିଷଙ୍କର ହେଲା କର୍ତ୍ତବ୍ୟ, ଆଉ ଭଗବାନଙ୍କର ହେଲା ଇଚ୍ଛା। ଭଗବାନଙ୍କର ଇଚ୍ଛା ନାଇଁ ହେବାର ପର୍ଯ୍ୟନ୍ତ, ହଁ, ଆମକୁ ଆମର କର୍ତ୍ତବ୍ୟ କରବାକେ ପଡ଼ବା। ପଡ଼ବା ଗୋ। ଶାଗ ବାଛା, ନାଗ ବାଛା ବୋଲ। କେନ୍ସା ଶାଗ ବାଛା ବୋଲ? ଶାଗ ବାଛା। ହଁ, ଆଜି ନାଗ ବାଛା ଉପଲକ୍ଷେ ଆସିଛୁଁ। ଆଜି ନାଗ ପଞ୍ଚମୀର କଥା ବି କହମା। ହଁ, ହଁ। କହମା ନା, ପଇସା ଦେଇଛେ ସହଜେ। ନନିଲା। ହଁ। କହମା। ହୟ ଗୋ। ତ ସେ ଲୀଳାମୟ ହରିକେ ଆମେ ଏକ ମନ ଏକ ଚିତ୍ତରେ ପୁଣି ଥରେ ଡାକି ଦେଖ। ଡାକି ଦେଖ। ଶୁଣବେ ତ? ହଁ, ଶୁଣବେ, ହଁ। ଶୁଣବେ, ଶୁଣବେ ଗୋ। ହେ ଆସ ହେ କହ୍ନେଇ ନ କର ବିମନ, ତୁମ ପାଇଁ ନ ବୁଝଇ ଇ ମୋର ଅବୁଝା ମନ। ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝଇ ଅବୁଝା ମନ, ତୁମ ପାଇଁ ନ ବୁଝଇ ଅବୁଝା ମନ। ହେ ଜଗତର ନାଥ ତୁମେ ଦୟାଳୁ ଠାକୁର, ଶରଣ ଦିଅ ହେ ପୟର ଛନ୍ଦା ଚରଣ, ବସେ ଶରଣ ଦୁଃଖ ନାଶନ। ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝଇ ଅବୁଝା ମନ। ଏ ସରୁ ପିଲା ଢୁଲିଆ ପିଲା। ହଁ, ସରୁ ପିଲା ଢୁଲିଆ ପିଲା। ହଁ, ଏ ସବକନୁ ଛୋଟ ତ ଆମର ବାବୁ ଅଛେ। ହଁ। ଏଥିଲାଗି ସରୁ ପିଲା ଢୁଲିଆ ପିଲା ହେଇଯାଉଛି। ହଁ। ଏ ନାନୀ, ଇନେ ଭଗବାନକେ ତୁମେ ଯେତେ ଡାକଲେ ବି ଭଗବାନ ଆଜି ନାଇଁ ଶୁନେ। କାଇଁ ହେଲା ଆଜି ନାଇଁ ଶୁନେ? ଇଟା ହଉଛେ ଘୋର କଲି ଯୁଗ। ହଁ। ସତ୍ୟ ଯୁଗରେ ଧ୍ୟାନ। ଧ୍ୟାନ। ତ୍ରେତୟା ଯୁଗରେ ଯଜ୍ଞ। ଯଜ୍ଞ। ଦ୍ୱାପର ଯୁଗରେ ସେବା। ସେବା। କଲି ଯୁଗେ କେବଳ ନାମ। ନାମ। ଭଗବାନକୁ ଆଜି ପର୍ଯ୍ୟନ୍ତ କୌଣସି ଲୋକ ଦେଖି ନାହାନ୍ତି। ହଁ। ଯେ ମୁଇଁ ଯେ ଡେଲି ଭେଟୁଛେ, ଗୋଟେ କେ ମୁଇଁ ତିନ୍ ତିନିଟା ଭଗବାନକେ ଭେଟସି। ତୁମେ? ହଁ। ପ୍ରଭୁ, ତୁମେ ବି ଭଗବାନ ସଙ୍ଗେ ସମାନ। ଭଗବାନ, ମୁଇଁ ତିନିଟା ଭଗବାନକେ ନାଇଁ ଭେଟଲେ ମୋର କାର୍ଯ୍ୟ ନାଇଁ ହୁଏ। ଆଚ୍ଛା, କେନ୍ କେନ୍ ଭଗବାନ? ପହଲା ମୁଁ ଉଠସି, ମୁହଁ ମୁହାଁ ଧୋଇ କରି ଯାସି ଯେ ଭଗବାନ ହଁସ ଘରକେ। ବୋଇଲେ ହେନେ ଗୁରସ୍ ଆନସି କିନି। ପଲେଇ ଆସି ଭଗବାନ ପୋଟଲ ଘରକେ। ହେନୁ ଭାଜି ଭାଜି ଯେନ୍ଟା ପନିପରିବା ଆନସି। ତେନକେ ପଲେଇ ଆସି ଯେ ଭଗବାନ ମାଝି ଘରକେ। ତମକୁ ହେ କଥା ମୁଇଁ କହିଲି? ମାଝି, ପଟେଲ, ହେ ନା ଭଗବାନ କହୁଛି। ଦେଖ ତ। ଯାହାର ଆଜି ଆମେ ଭଗବାନଙ୍କର ମୂର୍ତ୍ତି, ହଁ, କିମ୍ବା ତାଙ୍କର ସ୍ମୃତିକେ ରଖିକରି ଆମେ ପୂଜା କରୁଛୁ। ହଁ। ସବୁ ଭକ୍ତମାନେ ଭଗବାନକୁ ପୂଜା ସିନା କରୁଛୁ, ହଁ, ହଁ। ଭଗବାନକୁ ଆଜି ପର୍ଯ୍ୟନ୍ତ କୌଣସି ଲୋକ ଦେଖି ନାହିଁ। ନାଇଁ ପାରବାର ଗୋ। ଏ ନାନୀ। ହଁ। ତ ଦିନେ ଭୀମ ଭୋଇ ପଚରୁଛନ୍ କାଳିଦାସ। କାଇଁ ବୋଲି ଗୋ? ଯେ ହୋଇ କି କାଳିଦାସ, ତୁମେ ଭଗବାନକୁ ଦେଖିଛ କେ? ହଁ। ତମେ ବେଶୀ ଫଟର ଫଟର ହଉଥିସ ଯେ ତମେ ଭଗବାନକେ ଦେଖିଛ କେ ହୋ କାଳିଦାସ? ତ କାଳିଦାସ କାଁ ବୋଇଲେ? କାଣା କହିଲେ ଗୋ? ହଁ ଭୀମ ଭୋଇ, ମୁଇଁ ଭଗବାନକୁ ସ୍ୱଚକ୍ଷୁରେ ଦୁଇ ଆଖିରେ ଦେଖିଛେ। ହଁ, ହଁ। ତମେ ଅନ୍ଧା ଲୋକ ସୋର ପାଇବ। ତ ତୁମେ ଯଦି ଭଗବାନକୁ ଦେଖିଛ, ହଏ, ବୋଇଲେ କେନ୍ତା ଦିଶନ୍ ଟିକେ କୁହ ତ ବୋଲି କରି। ହଁ, ହଁ। କେନ୍ତା ଦିଶୁଥିଲେ ଯେ ଟିକେ ବତା ତ। ଭୀମ ଭୋଇ କାଳିଦାସକୁ କହୁଛନ୍। କାଣା କହୁଛନ୍? ତ କାଳିଦାସ କାଁ ବୋଇଲେ? କାଣା କହିଲେ? କି ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭଂ ସୁରେଶଂ ବିଶ୍ୱାଧାରଂ ଗଗନସଦୃଶଂ ମେଘବର୍ଣ୍ଣଂ ଶୁଭାଙ୍ଗଂ। ଆହା। ଆକାଶରେ ଚାରିଟା ମେଘ ଅଛି। ହଏ। ଆବର୍ତ୍ତକ, ସାବର୍ତ୍ତକ, ପୁଷ୍କର ଏବଂ ଦ୍ରୋଣ। ଦ୍ରୋଣ। ଆକାଶରେ ଗୁଟେ ମେଘ ନୀଳ ବର୍ଣ୍ଣ ଦିଶୁଥାଏ। ହଁ। ଆକାଶରେ ମେଘ ଯେନ୍ତା ନୀଳ ବର୍ଣ୍ଣ, ହଏ ଗୋ। ଭଗବାନ ବି ଠିକ ସେନ୍ତା ନୀଳ ବର୍ଣ୍ଣ ବୋଲିକରି କାଳିଦାସ ପ୍ରମାଣ ଦେଲେ। କଲେ ଗୋ। ତ ଭୀମ ଭୋଇ କାଁ ବୋଇଲେ ଜାଣିଛ? କାଣା କଲେ? ଆଗୋ ରୂପ ରେଖ ନାହିଁ ହେ, ଶୂନ୍ୟ ଦେହି ଅଛ ଉଦେ ହୋଇ। ହଁ, ହଁ। ଏ ରୂପ ରେଖ ନାହିଁ ହେ, ଶୂନ୍ୟ ଦେହି ଅଛ ଉଦେ ହୋଇ। ଭଗବାନଙ୍କର ତ ରୂପ ରେଖ ଚିହ୍ନ ବର୍ଣ୍ଣ କିଛି ନାହିଁ। କେବଳ ଭଗବାନଙ୍କର ନାମକେ, ହଁ, ଆମେ ସ୍ମୃତିକେ ରଖିକରି ପୂଜା କରୁଥିବା। ତେଣୁ କରି ସେଇ ପ୍ରଭୁଙ୍କର ନାମକେ, ହଁ, କଳି ଯୁଗରେ ମଣିଷ ଜନ୍ମ ପାଇଛୁ ମାତ୍ରକେ, ହଁ, ଆମେ ଭଗବାନଙ୍କର ନାମକେ ଗାନ କରି କରି, ହଁ, ଇ ଭବ ସାଗରୁ ଆମେ ମୁକ୍ତି ହେବା। ପାଏମା ଗୋ। ଜାନଲୁ ଗୋ ଏ ନନୀ। କାଇଁ ହେଲା ଗୋ? ଇ ତମର ବୋହୁ କାଁ ବୋଲୁଛନ୍? କାଁ ବୋଲୁଛନ୍? ଇ କଲି ଯୁଗେ ତୁଇ ଯଦି ମୁତି ହେବୁ। ମୁତି ହେବି ରେ ଗାଡ଼ଛୁଆ। ହଁ? ମୁକ୍ତି ପାଏବୁ ବୋଇଲେ ବୋଲଛନ୍। ମୁକ୍ତି ପାଏବ। ଓ, ମୁଇଁ ମୁତି ହେବୁ କା ବୋଲୁଥିନି। ହେ ମନ ଭଜୁଥା ତୁଇ ହରି ନାମରେ। ଆରେ ହରେ କୃଷ୍ଣ ହରେ ରାମ। ହେ ମନ ଜପୁଥା ତୁଇ ରାତି ଦିନରେ। ଆରେ ରାଧେ କୃଷ୍ଣ ରାଧେ କୃଷ୍ଣ। ଏ ମନ ଭଜୁଥା ହରି ନାମରେ, ହରେ କୃଷ୍ଣ ହରେ ରାମ। ଏ ମନ ଜପୁଥା ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଳ ଭକତି, ଜପିଲେ ପାଇବୁ ଅଚଳ ସମ୍ପତ୍ତିରେ, ଅଚଳ ସମ୍ପତ୍ତିରେ, ଅଚଳ। ଏ ତତେ ନ ଦଣ୍ଡିବେ କାଳ ଯମରେ, ହରେ କୃଷ୍ଣ ହରେ ରାମ। ଏ ମନ ଜପୁଥା ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। କାଣା ପଡ଼ିଗଲା, ତୁମରଟା ଲୋ ବନି? ନାଇଁ, ସେ ଗୋ ମୋଟା ବୁଲାଟା ହେ। ହରି ନାମେ କି ରସ ଅଛି, ହଁ, ହଁ। ପାନ କଲା ଲୋକ ସିନା ଜାଣିଛି। ଜାଣିଛି। ଆଗୋ ହରି ନାମ ଯେ ଇ ସଂସାରରେ ସାର। ହରି ନାମକୁ ଧରି ଭବ ହୁଅ ଉଦ୍ଧାର। ହଁ। ଆମର ଦର୍ଶକ ବନ୍ଧୁମାନେ ଡ୍ରାଇଭର ସଂଘରୁ, ତାପରେ ଅନେକ ଦର୍ଶକମାନେ କିଛି କିଛି ଟଙ୍କା ପ୍ରଦାନ କଲେ। ସେଇ କର୍ମକର୍ତ୍ତାମାନଙ୍କୁ ସେହି ମା ଜଗଜ୍ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା, ସେଇ ଦେବଙ୍କର ଦେବ ମହାଦେବ ସଦା ସର୍ବଦା ଛତ୍ର ଆଡ଼ିକ ରଖିଥାନ୍ତୁ। ବୋଲ ଆନନ୍ଦେ ଏକବାର। ହରି ହରି ବୋଲ। ଏଇ ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହୋ ଏକବାର। ହରି ହରି ବୋଲ। ଆଉ ପ୍ରେମ ସେ ଏକବାର। ହରି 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 ବୋଲ। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ଭାଗବତରେ ଜଗନ୍ନାଥ ଦାସ କହିଲେ। କାଇଁ ବୋଲି ଗୋ? ରୁଚୁ ନ ରୁଚୁ ଖାଅ ପିତା, ହଁ, ହଁ। ଜାଣ ନ ଜାଣ ପଢ ଗୀତା। ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ। ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତ ନାଥ ମୋ ନିରନ୍ତରେ ଥାଅ। କୃଷ୍ଣ ବୋଲି ଜୀବ ଯାଅ। କୃଷ୍ଣ ବୋଲି ଯାଉ ଜୀବ। ମତେ ଉଦ୍ଧାର ରାଧା ଧବ। ଶୁଣ ସୁଜନେ ଦେଇ ମନ, ବୁଝାଇ କହୁଛି ପୁରାଣ। କଶ୍ୟପ ଋଷି ବୋଲି ନାମ। ତାଙ୍କରି ଦୁଇ ଭାରିଯା ପୁତ୍ର।